యోనా పుస్తకం అధ్యాయం 4. దేవునతి యెహోవా యోనెంగ్ దయ ప్రేమ తోరిసిననిజి బోధిసినిక. గాని దేవునతి యెహోవా నినివే పట్నం దింగ్ నాశనంకి ఈతి వందింగ్ యోనా నండో బాధాతను. అయలకెండే వాండ్రు నండో కోపమాతను. నినివే పట్నం దుమని లోకూరు యూదురాయికర్. దేవును యూదురింగ్ పగతివరింగ్ బా దయ తోరిసిననిజి ಯೋನ ನೆಶೇತನ್. ಅಂದೆಂಗೆ ಯೋನ దేవుನತಿ ಯೆಹೋವೆಂಗ್ ಫಿರ್ಯಾದುಕಿಜಿ ಇರ್ವೆಸ್ತಾನ್. ಓ దేవుನತಿ ಯೆಹೋವ, ನಾನು ಇಂಡ್ರೋಣಿಂಗ್ ಸೋನಿಮುಂಗಲ ನೀನು ಇನಿಕ ಕಿನಿಲುನೋ ಇಜಿ ನಾನು ಉಡುಬಿತಿಕದೆ ಅಕದೆಕಿತಿ. ಅಂದೆಂಗೆ ನಾನು ವೇಟನೆ తర్చీసు పట్నం చుండ్రంగిజి సోత. ఓ దేవును, ನೀನು లోకురింగ్ నండో ಪ್ರೇಮಿಸಿ ದಯ ತೋರಿಸ್ನಿಕೀಜಿ ನನ್ನ ಅಂದೆಗೆ ನಾನು ಅರುಕಿತ. సెయి పణింకి నీ వరిముష్కు ನೀನು ಬೇಗಿನೆ ಕೋಪಮಾಯಿ. ನೀನು లోకురింగ్ నండో ప్రేమిషిని. పాపంకు కిజి మనసు మారిస్తి వరింగ్ శిక్షిండా వరి వందింగ్ ನೀನು మనసు మారిస్ని. ಅಂದೆಗೆ ಏಲು, ಓ ಯೆಹೋವಾ, ನೀನು ವ್ಯಸ್ತಿಲೆಕೆನ್ ನಿನಿವೆ ಪಟ್ನಂ ದಿಂಗ್ ನಾಸನಂ ಕಿ ಇ. ಅಂದೆಂಗೆ ನಂಗಿ ಸಪ್ಪ ನಾನು ಬತ್ಕಿಜಿ ಮಂಜಿನ ದನಿಂಕ ಸಾನಿಕದೆ ನೆಗೆ. ಅಯವಲ್ಲೆ దేవునతి ಯೆಹೋವಾ ಇರುವೆಸ್ತಾನ್. ನಾನು ಆ ಪಟ್ನಂ ದಿಂಗ್ ನಾಸನಂ ಕಿ ಇತಿ వందింగ్ ನೀನೆಂದನು ಕೋಪವಾಜಿನಿ. ಅಯವಲ್ಲೆ ಯೋನ ಎನಿಕೆ ಮರ್ಜಿ ವಸ್ತಿಸಿಲ್ಲೆ వండ్రు ಅಯ ಪಟ್ನಂ ದಾನ್ ತೂರ್ಪು ಧరించుంచి దని ಅಡಿಗಿ ಬಸ್ತಂಡ್ರೆ పొద్దుదాన్ వాని తెరవెల్లు తప్రాదించి ఉండ్రి ఇజిరి సండారి పాటుకితాన్. అయ సండాడికి బస్తండ్ರೆ అయ పట్నం దు ఇనిక జరిగినదో ఇజి సుಡ್ದೆಂಗಿಜಿ ಬను ಬಸ್ತಮರ. ಅಯ ವಲ್ಲೆ దేవుನತಿ ಯೆಹೋವ ಯೋನ ಗುರ್ರಮುಷ್ಕು ನೀಡ ಸೀನಿ వందింగ్ ఉండ్రి ದ್ರಾಕ್ಷ ತುಳುದಿಂಗ್ ಪಿರಿನ್ ಕಿತ್ತಾನ್. ವನಿ ಗುರ್ರಮುಷ್ಕು ಆ ದ್ರಾಕ್ಷ ತುಳುವಾಜಿ ವನಿಂಗ್ ನೀಡ ಸಿತ್ತಿಂಗ್ వండు ನಂಡೋ ಸರ್ದಾತನ್. అని మర్సనండింగ్ జాయముగల్నే దేవుడు ఉండ్రి పిడుగుದಿಂಗ್ కొర్తాన్. అయక ద్రాక్షలు దులుದಿಂగ్ కొర్తింగ్ అయ ద్రాక్షదులు వస్తాన్. అయ వెనుక పొద్దు సోసి దేవును తూర్పుదాన్ నండో వేడి గాలి పోక్తాన్. ಯೋನ ಬುರ್ರಮುಷ್ಕು ನಂಡೋ ತೆರುವೆಲ್ ತಾಕ್ತಿಂಗ್ ವಾಂಡ್ರು ನಂಡೋ ನೀರ್ಷಮಾಜಿ ನಾನು ಸಾಜಿಸುಂಚಿನ ಇಜಿ ನಾನು ಬತ್ಕಿಜಿ ಮಂಜಿಂದ ఇంకా ಸಾನಿಕದನೆಗೆ ದಿಜಿ ಬರ್ತಾನೆ. కానీ దేవుನು ಯೋನೆಂಗ್ ಆ ದ್ರಾಕ್ಷದೊಲು ಸಾತಿ ಮಂದಿಂಗ್ ನೀನು ಕೋಪಮಾನಿಕ ನೆಗಿಕದೆನ ಈಜಿ వెనబత్తాను. ಯೋನ, ಓ ನಿಜమే, ಏಲು ನಾನು ನಂಡೋ ಕೋಪಮಾತ ನಾನು సానసొన ఇజి మర్చివేస్తాను. గాని దేవునతి యెహోవా ಯೋನ ವೇಟ ನಾನು ಆ ದ್ರಾಕ್ಷದುಲೊದ್ದಿಂಗ್ ವರ್ನಿಲಕೆನ್ ಕಿತ್ತಿಂಗ್ ನಿಂಗೆ ಎಂದನಿಂಗ್ ಬಾದಾಜಿನಿ. ನೀನು ದನಿಂಗ್ ಪೋಸಕಿ ಈ ದನಿ ಬಂದಿಂಗ ಸೆಂಗ್ ಒಡುಬಿ ಈ. ಅಯಕ ಉಂಡ್ರಿ పొద్దుయినే పిరిజి మర్షనండింగ్ పూర్తి సాతసురాత్. గాని నినివే పట్నం దుమనికార్ నిజామినిక దోస ఈకనిక దొనెష్ ఈకార్ 1,20,000 మంది ఇంకా నండుండరమన్నారు. వారు ద్రాక్ష దొలు దింకన్నా విలువాతికారు. నినివే పట్నందు నండో జంతుం కోడింగ్ గొర్రెంబ మనే. ಅಂದೆಂಗೆ ಆಯ ಪೆರಿ ಪಟ್ನಂದು ಬತ್ಕಿಜಿನಿ లోకుర్ ముస్కు ನಾನು ಕನಿಕರಂ ತೋರ್ಷ್ನಿಕ ನಿಜಮತಿಕದೆ. ದನಿಂಗ್ ನಾಸನಂ ಕಿಏಜಿ ನಾನು ಉಡುಬಿಜಿನ.